ແຮງໄມ່ມີແຜ່ວເລີຍຄັບພີ່ນ້ອງ ສຳລັບເດັກໆທີມ WIG ນາກາ U11 ສະໂມສອນເຍົາວະຊົນຈາກ ສປປ ລາວ ໃນສຶກບາຍັງດຽນຄັບ 2026 ທີ່ປະເທດຈີນ. ຫຼັງຈາກນັດແຮກໄລ່ຖະຫຼົ່ມເຈົ້າພາບມາແບບຂາດລອຍ, ລ່າສຸດໃນນັດທີ 2 ພວກເຂົາຍັງຄົງໂຊຟອມໂຫດຕໍ່ເນື່ອງ, ໄລ່ຖະຫຼົ່ມເອົາຊະນະ ຍັນຈີ ສະປອດສະກູລ ໄປດ້ວຍສະກໍ 5 ປະຕູຕໍ່ 1 ເກັບໄຊຊະນະ 2 ນັດລວດ, ຍິງລວມໄປແລ້ວເຖິງ 10 ປະຕູ. ຟອມຮ້ອນແຮງຂະໜາດນີ້, ເສັ້ນທາງສູ່ແຊມຈະສົດໃສແຄ່ໄຫນ? ວັນນີ້ເຮົາຈະພາໄປເຈາະລຶກໄຮໄລຄວາມມັນແບບເຕັມອີ່ມ, ຫ້າມກະພິບຕາເດັດຂາດ. ໄປຊົມກັນເລີຍຄັບ. ສອງ WIG ນະຄະ ເຮົາຈະໄດ້ພົບກັບທີມຈາກເຈົ້າພາບ. ການແຂ່ງຂັນໄດ້ເລີ່ມຂຶ້ນແລ້ວນະເຈົ້າ. ເປັນບານຂອງຢັນຈີ. ຢູ່ທີ່ແບັງ, ແບັງສົ່ງໃຫ້ນ້ອງອະນຸສັກ. ກັບມາທີ່ແບັງ, ສົ່ງໃຫ້ຄິວ 5. ເປັນບານລ້ຳໜ້າເນາະເຈົ້າ. ຢູ່ທີ່ຢັນຈີ. ບອສໄດ້ບານຄືນມາສົ່ງໃຫ້ໂທນ, ໂທນສົ່ງໃຫ້ນ້ອງອະນຸສັກ. ຍັງບໍ່ເຂົ້າເທື່ອເນາະ, ແຕ່ຍັງບໍ່ຜ່ານເຮົາເນາະ. ບານຍັງຢູ່ທີ່ແດນກາງ. ນ້ອງອະນຸສັກຈະ ໂອ້ ສາຍຟ້າສົ່ງໃຫ້ນ້ອງອະນຸສັກ. ລອງຍິງໄກເບິ່ງເນາະ. ໂອ້ ຕຳຄານ. ໂທນພະຍາຍາມຊ້ຳແຕ່ຍັງບໍ່ເຂົ້າ. ອະນຸສັກພະຍາຍາມເຕະເຂົ້າໄປ ຍັງບໍ່ເຂົ້າເທື່ອເນາະ. ກັບມາທີ່ນ້ອງອະນຸສັກ. ກັບຕັນກັບກັບຕັນເນາະ, ເບີ 10 ກັບເບີ 10 ເນາະ ເມື່ອກີ້ນີ້. ໂອ້ ເຂົ້າມືຜູ້ຮັກສາປະຕູ. ກັບມາທີ່ເບີ 10 ຢູ່ທີ່ນ້ອງອະນຸສັກ. ລອງຍິງໄກເບິ່ງເນາະ, ຍັງບໍ່ເປັນປະຕູເທື່ອ. ໜ້າເສຍ. ສາຍຟ້າ ສາຍຟ້າ ສົ່ງໃຫ້ອະນຸສັກ. ຢຸດ ກັບມາທີ່ສາຍຟ້າ. ໂອ້ຍ ຄິວ 5 ເຮົາຍັງຊ້ຳບໍ່ໄດ້. ເມື່ອກີ້ນີ້ເປັນແຮນບອນເນາະ, ແຕ່ວ່າກຳມະການຍັງບໍ່ເປົ່າໝາກຫວີດ. ກັບມາທີ່ລູ, ລູລອງຍິງໄກເບິ່ງ. ອຸ້ຍ ຍັງຕຳຄານຢູ່ເນາະເຈົ້າ. ທະນາຄານເຮົາມີໂອກາດໄດ້ຍິງຢູ່ຫຼາຍຄັ້ງຫຼາຍຄາວນະເຈົ້າ, ແຕ່ວ່າຍັງຕຳຄານ. ໂອ້ຍ ໂອ້ຍ ເປັນປະຕູຂອງຢັນຈີເນາະ. WIG ເຮົາຖືກນຳໄປແລ້ວເນາະ 0 ປະຕູຕໍ່ 1. ຢູ່ທີ່ບອສ ສົ່ງຄືນມາທີ່ສາຍຟ້າ ຢູ່ທີ່ຄິວ 5 ໂທນ ໂທນສົ່ງໃຫ້ລູ ລູຍັງຜ່ານໄປໄດ້. ໂອ້ ເປັນປະຕູຂອງ WIG ນຳມາຕິດໆເນາະ ເປັນ 1 ປະຕູຕໍ່ 1. WIG ເຮົາບໍ່ປ່ອຍເວລາໄປດົນເນາະ ຖືກນຳໄປບໍ່ຮອດ 1 ນາທີ ແລ້ວສາມາດ ທີ່ນີ້ ໂທນ ອໍ ດ້ວຍການຍິງຂອງໂທນເນາະເຈົ້າ. ຢູ່ທີ່ຄິວ 5 ສົ່ງໃຫ້ບອສ. ງ່າຍໆ ງ່າຍໆ ນຳໄປຫຼິ້ນ ນຳໄປຫຼິ້ນ ເອົາໃໝ່ ເອົາໃໝ່ ເຂົ້າມືຜູ້ຮັກສາປະຕູ ສົ່ງຂຶ້ນມາໃຫ້ເບີ 3 ແຕ່ຢູ່ເບື້ອງຫຼັງເນາະເຈົ້າ ແລ້ວກະຖ່າຍທຳໃຫ້ຜູ້ຊົມທາງບ້ານໄດ້ເບິ່ງນຳກັນ. ຈະພະຍາຍາມປັບປຸງເນາະເຈົ້າ. ໝົດເວລາໃນຕັ້ງທີໜຶ່ງ. ອ້າວ ໃຜດີໃຫຍ່ ບໍ່ ລອງຍິງໄກເບິ່ງເນາະ ເຂົ້າມືຜູ້ຮັກສາປະຕູ. ອຸ້ຍ ເມື່ອກີ້ຍັງຄຸກຄິກຢູ່ໜ້າໂກນເນາະ ຢູ່ທີ່ເບີ 5 ສົ່ງໃຫ້ອະນຸສັກ ຍັງບໍ່ຟາວເທື່ອເນາະ. ຄິວ 5 ພະຍາຍາມບີບ ຢຽນຈີ. ອຸ້ຍ ສະແລັບອອກຫຼັງໄປເນາະເຈົ້າ. ອາກາດເລີ່ມຮ້ອນແລ້ວນະເຈົ້າ ບໍ່ມີແດດ ແຕ່ວ່າ ທ່ານຜູ້ຊົມ ອຸ້ຍ ເກືອບເນາະເຈົ້າ. ເຕະສົ່ງໃຫ້ລູ ຢູ່ທີ່ສາຍຟ້າ ຄືນໃຫ້ລູ ລູສົ່ງຂ້າມມາໃຫ້ນ້ອງອະນຸສັກ. ພະຍາຍາມໂຕ້ຂຶ້ນໄປເນາະ ຍັງບໍ່ຜ່ານເບີ 3 ຢູ່ທີ່ສາຍຟ້າ ມາທີ່ໂຄຟີ ຍັງບໍ່ຜ່ານກອງຫຼັງ. ຢູ່ທີ່ຄິວ 5 1-1 ກັບເຂົາເຈົ້າເນາະ. ອ້າວ ເປັນປະຕູ ໂດຍການຍິງຂອງນ້ອງຄິວ 5. ຢູ່ທີ່ສາຍຟ້າ ດູສົ່ງຂຶ້ນມາໃຫ້ຄິວ 5. ຈະຜ່ານໄປໄດ້ບໍ່? ສົ່ງຄືນໃຫ້ໂຄຟີ ຢູ່ທີ່ບອສ ບອສສົ່ງໃຫ້ອະນຸສັກ ກັບໄປຫາຄິວ 5 ຢູ່ໜ້າໂກນຍັງບໍ່ ຢູ່ທີ່ບອສ ສົ່ງໃຫ້ສາຍຟ້າ ສົ່ງໃຫ້ອະນຸສັກ ລອງຍິງເບິ່ງ ເຂົ້າ ໂອ້ ເກັ່ງຫຼາຍ ເປັນປະຕູທີສາມຂອງ WIG ໂດຍການຍິງຂອງນ້ອງອະນຸສັກ ວິໄລ. ສາຍຟ້າຊິບຸກຂຶ້ນໄປເນາະ ລອງເບິ່ງ ສົ່ງໃຫ້ໂທນ ໂທ TNC ສອງເທື່ອແລ້ວ. ເບວ ປ່ອຍເລີຍເບວ. ຜູ້ຮັກສາປະຕູຮັກສາໄວ້ໄດ້ສາມຄັ້ງເນາະ. ໃຈເຢັນເບວ. ງ່າຍໆ ໂທນງ່າຍ ໆ ຢູ່ທີ່ໂທນ. ທັນນາຄາເຮົາພະຍາຍາມບຸກຢ່າງຕໍ່ເນື່ອງເນາະເຈົ້າ. ໃນຕັ້ງທີສອງຂອງນັດທີສອງ. ເບວນຳໄປໜ້າ ບໍ່ຕ້ອງຕ່ຳນະເບວ. ຍັງຢູ່ທີ່ໂທນ. ຊ້າໆ ຊ້າໆ ຊ້ອນກັນແດ່ ຊ້ອນແດ່ ຊ້ອນແດ່ ຊີ້ນຳເລີຍຊີ້. ຢູ່ທີ່ເບີ 14 ສົ່ງໃຫ້ເບີ 8. ບອສນຳເລີຍບອສ ຫຼັງ ບອສຈັບຢູ່ເນາະ. ໄປທີ່ເບີ 7 ເອີຍ ເບີ 17 ຂໍໂທດຫຼາຍໆ ເຂົ້າມືເປ້. ໄປ ສາມສອງ ໂທນ ຕົ້ນ. ຢູ່ທີ່ຄິວຫ້າ ໄປ ຄືນໃຫ້ໂທນ. ນີ້ນະ ກັບມາເບວ. ອຸ້ຍ. ເອົາເລີຍ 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 ເບວນຳໄປຍິງ ເບວນຳໄປ ໄປກ່ອນ ຊີ້ໄປກ່ອນ. ຢູ່ທີ່ສາຍຟ້າຍັງໄດ້ບານຢູ່. ເບວ ບໍ່ຕ່ຳ ບໍ່ຕ້ອງລົງ ບໍ່ຕ້ອງລົງ. ເປັນຫຍັງ ເປັນບ້າຫວາ ຈະອອກຫວາ. ໄປລະແມ່ ໜຶ່ງສອງ ໄປເລີຍ. ຢູ່ທີ່ສາຍຟ້າ. ໄປເບວ. ໂທນຂອບບານໃຫ້ອະນຸສັກ. ນຳໄປຍິງກ່ອນ ຝາກກ່ອນເບວ. ສາຍຟ້າ ສົ່ງຄືນມາໃຫ້ໂຄຟີ. ໂທນກ່ອນແມ່. ຢູ່ທີ່ຄິວຫ້າ ສົ່ງໃຫ້ໂທນ. ເພື່ອນແມ່ໂທນ. ເປັນບານອອກຂ້າງໄປເນາະເຈົ້າ. Number 7. ບານຢູ່ທີ່ເບີ 8. ໄປເລີຍລູກ ປີ້ນຳເລີຍປີ້. ເຮີ້ຍ ບອສ ລະວັງ ລູກຊີ້ມັນຍັງບໍ່ສະປີດລູກ. ເຫັນບໍ່ ເບີ 13 ລູກຊີ້ ເລ່ນເລີຍປີ້. ຝົນເລີ່ມຕົກແລ້ວນະເຈົ້າ. ດີເລີຍໂທນ. ເຫັນບໍ່ເປ້ ຈາກທີ່ໄດ້ປະຕູເປ້. ດູ ໄປແມ່ ສົ່ງໃຫ້ໂທນ ໂທນລິນຕັນໄວ້ ສົ່ງໃຫ້ຄິວຫ້າ ຢູ່ທີ່ນ້ອງອະນຸສັກ. ໂອ້ ເປັນປະຕູແລ້ວເນາະເຈົ້າ. ເກັ່ງຫຼາຍ ເປັນປະຕູທີສີ່ຂອງ WIG. ຕອນນີ້ທັບນາຄາເຮົານຳທີມເຈົ້າພາບໄປ 4 ປະຕູຕໍ່ 1 ເນາະເຈົ້າ. ເລັວ ອີກໜ່ວຍໜຶ່ງ ຍັງ 5 ນາທີ ບໍ່ເປັນຫຍັງ ໃຈເຢັນໆ. ຄິວ 5 ນາທີ ຄິວເອີຍ ເປັນຫຍັງນີ້ ເຂົາເລ່ນແລ້ວເຟ້ຍ. ໄປເສຍບ້ານບອສ ໃຫ້ເລີຍບັກລູເດ້ ເບວໄປໜ້ານີ້ ລູໄປເລີຍລູ ຢູ່ທີ່ລູ ຍົກໄດ້ລູ ລູ ເບວຢູ່ເສັ້ນຕະຫຼອດ ໃຫ້ມັນໂລດ ໃຫ້ມັນ ບອສໄດ້ບານຄືນມາເນາະ ສົ່ງໃຫ້ນ້ອງອະນຸສັກ ຈະໄດ້ອີກຫຼືບໍ່? ໂທນ ຊ້ຳ ໂທນ ໂອ້ ເຂົ້າໄປເປັນປະຕູນະເຈົ້າ. ໄດ້ບານບໍ່ນະເມື່ອກີ້ນີ້ ຫຼືເປັນບານຟາວ? ໂອ້ ເຕະກະຕໍ່ຫວາ ຍັງບໍ່ໄດ້ເນາະ ເປັນບານຕັ້ງເຕະຈາກຢຽນຈີ. ສະກໍຍັງຢູ່ທີ່ 4 ປະຕູຕໍ່ 1 ເນາະເຈົ້າ. ເອົາ ໂທນ ຈຳ ຕົວເກົ່າ ຕົວເກົ່າ ໂທນ ບີບ ລູ ເອົາບານນີ້ ລູ ອະນຸສັກພະຍາຍາມບີບເນາະ ເບວເດ້ ໂທນເດ້ ເບວໄປເດ້ ເບວ ແຍ່ໄດ້ ເບວ ເບວ ຍິງ ຕິດຜູ້ຮັກສາປະຕູ. ເບຍເຮົາສະກັດອອກໄປ ຕຳເບີ 17 ອອກໄປເນາະ ຢູ່ທີ່ໂທນ ໂທນສົ່ງໃຫ້ຄິວ 5 ຄິວ 5 ໂທນ ໂອ້ ງາມຫຼາຍ ເປັນປະຕູທີ 5 ຂອງ WIG ໂດຍການຍິງຂອງໂທນ ທັບນາຄານຳທີມເຈົ້າພາບໄປ 5 ປະຕູຕໍ່ 1. ຈາກໄຊຊະນະນັດທີ 2 ດ້ວຍສະກໍ 5 ປະຕູຕໍ່ 1 ເໜືອ ແຢນຈີ ສະປອດສະຄູລ ໃນສຶກບາຢານດຽນຄັບ 2026 ນີ້ ຍິ່ງຕອກຢ້ຳໃຫ້ເຫັນວ່າຟອມຂອງ WIG ນາກາ U11 ໄມ່ໄດ້ມາເພາະໂຊກຊ່ວຍຄັບ. ຫາກເຮົາເຈາະລຶກເຖິງແທັກຕິກ ແລະ ຄວາມນິ່ງຂອງເດັກໆ ຈະພົບວ່າພວກເຂົາມີຄວາມເຂົ້າໃຈເກມໃນລະດັບສູງ, ການປ່ຽນຈາກຮັບເປັນລຸກທຳໄດ້ຢ່າງລວດເລັວ ແລະ ມີຄວາມເດັດຂາດໃນການຈົບສະກໍ ຊຶ່ງການຍິງລວມໄປເຖິງ 10 ປະຕູຈາກສອງນັດແລກ ເປັນເຄື່ອງພິສູດເຖິງລະບົບການຝຶກຊ້ອມທີ່ເຂັ້ມຂຸ້ນ ແລະ ຫົວຈິດຫົວໃຈທີ່ແຂງແກຮ່ງເກີນໄວຂອງນ້ອງໆຊາວລາວກຸ່ມນີ້ ທີ່ກ້າໄປປະກາດສັກດາບົນແຜ່ນດິນຈີນໄດ້ຢ່າງເຕັມພາກພູມ. ຄຸນຜູ້ຊົມຄິດວ່າຟອມລະດັບນີ້ ທີມ WIG ນາກາຈະໄປໄດ້ໄກເຖິງຕຳແໜ່ງແຊມເລີຍຫຼືໄມ່? ລອງຄອມເມັນພູດຄຸຍກັນດ້ານລ່າງນີ້ໄດ້ເລີຍຄັບ. ຖ້າໄມ່ຢາກພລາດໄຮໄລ ແລະ ບົດວິເຄຣາະຟຸດບອນເຍົາວະຊົນສຸດເດືອດແບບນີ້ອີກ ຢ່າລືມກົດໄລ, ກົດແຊ ແລະ ກົດຕິດຕາມຊ່ອງຂອງເຮົາໄວ້ດ້ວຍນະຄັບ ເພື່ອເປັນກຳລັງໃຈໃຫ້ຜົມທຳຄອນເທັນດີໆອອກມາອີກ. ສຳລັບວັນນີ້ລາໄປກ່ອນ. ສະຫວັດດີຄັບ.